ka pe thluachuahnak he a thupi muihnak hawngkuang chungah kal an ning law Bawipa zeihmanh ka ṭih lai lo nangmah nih na ka umpi a hmaanmi lam ah na ka hruai na thiangthu le na ka boni ka ngam te Ka ral hna hmaika ah rawl kha na ka dah. Ka lu ah chiti na ka toih i ka hrai cu a liam. A thukmi muihnak kuang chungah kal an ning law Bawipa zeihmanh na ṭih lai lo. Nangmah nih na ka umpi a hmaanmi lam na hruai na thiangtho le na tanbo nih ka hna ngam te. Na thiangthunh le na tanbo nih ka hna ngam te. Kai lawm. Molly nan na thiam tuk. Kai lawm tuk. Siama Fibio Margaret တခုလောက်မေးချင်တယ် ဟုတ်ကဲ့မေးပါ သူဆိုတဲ့အချိန်မှာဆရာမ Phoebe comment မှာလည်းအများကြီးတွေ့ရတယ်ပေါ့နော်။ Margaret ဟိုကနေကြည့်။ဗာလဲဆရာမ Phoebe လိုလိုလေးလုပ်နေရန်အားရခြင်းနဲ့မူရန်ရှိရထင်တယ် music ကို like ခံစားနေရပါအကုန်လုံး ။ဟုတ်ကဲ့ပါဆရာမ Phoebe ရပဲရင်ဆုံးမောင်လေးကိုသုံးသပ်ပေးပါအောင် Ronald Ronald ကကျမရဲ့နောက်ထပ် nickname ပေး Mr Confidence ဘာမျိုးမျိုးသူက confidence အပြည့်ပဲကျမကြိုက်တယ်ဒါပေမဲ့အဝင်လေးမှာနည်းနည်းလေးနော်ဘာဖြစ်သွားတာလဲစိတ်လှုပ်ရှားနေရတာပြီးနောက်ကျသွားတယ် ဟုတ်တယ် ။ဒီမှာစကားဆင်းရဲတယ် Okay all right ဟုတ်တယ်နော်ဟုတ်တယ် Okay sorry အဲ့တော့အာ Ronald ကတောက်လျှောက်နော် AC ပဲပြန်ဆိုရတယ် Ronald မှာအားသာချက်ကနော်ကျွန်မပြောတာနားလေတော့မသိပါဘူး vocal control အရန်ကောင်းတယ်နော် register ခုနဲ့ခုလေအရန်ချင်းတော့အရန်တက်ရက်လိုက်တာနော် vibrato လေးဆိုလဲ vibrato ထုတ်နေနေပဲဘယ်လိုပြောမလဲကျွန်မဘယ်လို fade out လေးဖြစ်သွားတာတော့အရန်လှတယ်ပြီးတော့ထုတ်မယ်ဆိုလဲအပြည့်ထုတ်နိုင်တယ်ကျွန်မအရန်သဘောကျနော် Ronald ဒါပေမဲ့ Ronald တဖြည်းဖြည်းနဲ့လေမူထိုင်ထိုင်တဲ့ rhythm တွေ off ချင်တယ်လို့ဖြစ်သွားတာနော် beat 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 ကိုပဲကျွန်မ Ronald ကိုပြောချင်တယ်ဒီသချင်းမှာဆိုတော့ပြီးခဲ့တဲ့တစ်ဖက်သက်ဆိုင်ဒီသချင်းနည်းနည်းလေးပြောစရာလေးတွေတော့ပါတယ်ဒါပေမဲ့ Ronald ရဲ့ဆိုပေါက်ကတော့ဘာမှမပြောင်းလဲဘူးအရန်ကောင်းတယ်ဆိုတော့ကျွန်မ85ပေးပါတယ်နော် ။ဆရာမ Phoebe ကျေးဇူးပါ။ဆရာနေလင်းထွန်းကနေပြီးတော့သုံးသပ်ပေးပါအောင်ရှင် Okay ပြီးခဲ့တဲ့ပတ်လည်းပြောတယ် gospel mood ပေါ့နော် gospel mood ဆို Ronald က very good နော်ဘာလေကောင်းမကောင်းဆိုတော့ခုနလိုအာလူတိုင်းဖြစ်တယ်နော်ခုနလိုအမားလေးပေါ့နော်ဆိုတော့ဒီ state ပေါ်မှာမှားတာတခုခုမှားနေအောင်နော်အမြဲတမ်းလူတိုင်းဖြစ်တယ်ဆိုတော့ကျေးဇူးပြောတာကိုလည်းနော်အာမတိတာအောင်နော်လုံးဝမတိအောင်သူများမတိအောင်ဥပမာခုနကလေးပြန်ခုနမှားသွားတဲ့ဟာလေစမစူနဲ့ထားလိုက်သူတို့လွတ်ပေးလိုက်နော်ဥပမာဟို verse တခုတော့ verse တခုတော့မဟုတ်ပါဘူးအဲ့ဒီ phrase တခုတော့လွတ်ပေးလိုက်ပြဿနာမရှိဘူးပြီးတော့နောက် phrase ကိုပြန်စတယ်နော်ဆိုတော့ဟိုအတီးသမားတွေသိချင်မှသိမှာဒါချင်းတချင်းလေတော့မဟုတ်လားအော်ဒါတို့ကျင့်တာတော့သိမှာပေါ့ဆိုတော့ပြောချင်တာကပရိသတ်ကမသိနော်တော့တချို့တိလူအဲ့တချင်းတိလူရှိကောင်းရှိမယ်ဒါပြောချင်တာကစင်ပေါ်မှာနော်ကို perform လုပ်နေချင်မှာဘာပဲဖြစ်ဖြစ်နော်ဘာပဲဖြစ်ဖြစ်လုံးဝဘာမှမဖြစ်တယ်လို့နေဟောနော်ဆိုတော့ကိုပိုင်တော့အဖက်ဆယ်လို့ရအောင်နော်အဲ့ဒီခုလေးအာပြန်စခိုင်းတာလုံးဝမလုပ်နဲ့နော်နောက်ပိုင်းကျတော့နော်ဘာပဲနော်ဒီဒီနေ့ကစတော့ဘယ်ချိန်ပဲဘာပဲဖြစ်ဖြစ်စင်ပေါ်မှာလေနော် easy ပဲဖြစ်တယ်လို့အဆင်ပြေတယ်လို့နော်ဆိုတော့တွားနေခြင်းတယ်ဆိုတော့အဲ့ဒီဟာလေးက runner စိတ်ထဲမှာရှိသွားတယ်နော်နောက်ဘက်မှာခုနပြောတဲ့နည်းနည်းလေးတန်ဖိုးလေးနော်နည်းနည်းလေးစောဝင်သွားတာလို့နည်းနည်းလေးအဲ့ဒီ off ပိုင်းမှာဖြစ်သွားတယ်ဒါပေမဲ့ပြောချင်တာက vocal ကတော့လုံးဝ very good နော်ခုနလေးအမြင့်အဲ့ဒီဟို register ပြောင်းသွားတယ်ပြဿနာမရှိဘူးနော်အမြင့်ပိုင်းအနေပိုင်း very good နော်ကြိုက်တယ်ဆိုတော့ကျွန်တော်76ပေးပါတယ် ။ဆရာနေလင်းထွန်းကျေးဇူးတင်ပါတယ်။ဆရာစံဖေထန်းသုံးသပ်ပေးပါအောင်ရှင် Si, an chim dih ko i ti. Na aw lei cu zeihmanh chim ding um bak lo. Na hlasak na thiam, cun aw chuah zong na thiam, na aw zong ṭha. Kan hnu zong ah khan hmak tam bik lei ah naa tel ko. I hi bantuk caan tu i ka vun ngeih tikah timing na ukmi te kha cu pei ngai. I na hngah i voi khatnak ah khan voi hnihnak ah khan na lak hmasa deng tlawmpal te khi mu na tuan deuh kan ti lai cu. I a dang kha cu ṭha dih cang. I atu hla na sakmi hi sian i rin chim bantuk khan ballad pawl mu solo deuh kha voi hnih na vun sak i Pathian hla na sak ning le hla na vun sak tikah cun na mood pawl kha a vun kai ngai. Nain ruahnak pakhat te pek kan duhmi cu zalong tein thadam te khin um khawh i zuam ko. I bantuk zei kan hlasaknak straight cung na kai zong a siseh zalong tein thadam tein um khawh tu kha tam deuh na zum zong na aw cu zeihmanh chim hau ti lo. I mah ti kha ruahnak pek kan duhmi si te tha tuk. Thano 84 84 ပေးထားပါတယ် မောင်လေးရနေကိုင်လုံးတု ။